မာလားဆိုတဲ့အမေလေးနဲ့တို့ကြည့်တို့ကြည့်တဲ့အခါကျတော့ဘာလဲဒါလေးလေတစ်တာလေးသိမ်းထားလိုက်ပဲတဲ့ယောဂီတို့လည်းမားလီလို့ပြင်တော့တစ်တာလေးများတော့မသိမ်းထားပါနဲ့ဟေးအေးမသိထားရနဲ့တော့ကလေးတွေပြောလို့ပဲအဲဒီလုံးကိုပန်းပြီးလေးလို့အေးကန်တစ်တာထဲမှာထားစားမယ်အဲ့လိုတော့မလုပ်နိုင်နဲ့လို့ပြောတာအေးရတာပြောတာနော်ဆရာကြီးလုပ်နေလို့လောကထဲပြီးနိုင်ပါ့မလားမပြီးဘူးအဲ့ဒါကြက်အရှင်နဲ့တက်လက္ခဏာတော့အယူမြပြတ်တော့အဲ့ဒီယူနေလည်းမနေနေပါနဲ့ဟုတ်နဲ့ယုံကြည်ထိုက်သောပုဂ္ဂိုလ်ရဲ့စကားပဲဆိုပြီးတော့တော့တော့ဟာဒီပုဂ္ဂိုလ်တော့စာသိတတ်တာပဲဟာငါတို့ကတော့ကမ္မထံဘုံကြီးတွေလည်းဝေးရအရင်မယုံနဲ့တော်ဦးတို့လည်းရမ်းရုံကြမလိုပါဘူးမယုံချင်းသည်အသိဉာဏ်ကြီးရမကြဘူးလားကြားလားအရန်ယုံချင်းသည်အသိဉာဏ်လဲရမကြဘူးလားကြားလားဟာယုံဖို့လိုတယ်ဆိုရင်အဲ့ဒါကျွံပြုတ်လားဟုတ်ပြီနော်ယုံဖို့လိုတယ်ဆိုတခြားလားကိုယ်ကျွံလို့တာလားအေးကျွံမဲဖြစ်မယ်တခုပုံပုံဒူပုံပုံနဲ့ကျွံဘဝပဲရောက်ဟုတ်လားအေးအဲ့ဒါပဲတော့နော်အခုခေါ်နေပုဂ္ဂိုလ်ကယုံစရာလိုလားသူပြောတဲ့စကားကိုညံနဲ့ဆင်ញင်ပြီးနှလုံးသားထဲထည့်ချက်သုံးကြည့်ဖို့မလိုလားလို့လားဆင်ញင်ညံနဲ့မလဲရဘူးလားလဲရဘူးဒါကဘာလို့ဆရာရဲ့ကမ္မထံဆရာရဲ့စကားပဲဆိုပြီးတော့လကောက်ဟုတ်ပြီမှန်ပြီလို့အတိအမြဲဆွဲယူမထားရနိုင်ဘူးတဲ့ကာလာမတို့ဤတရားတို့ဒီကအကုသို့တရားတို့ဒီဤတရားအကုသို့နော်အပြစ်ရှိတယ်စိတ်ထဲမှာထည့်ချက်သုံးလိုက်ပဲစိတ်ထဲမှာထည့်ချက်သုံးလိုက်အပြစ်ရှိတယ်တဲ့ပညာရှိသူတော်ကောင်းတွေကကဲ့ရဲ့တယ်ဤတရားတို့ကိုဆွဲမြဲစွာယူပြီးချက်သုံးအကုန်ပြီရှိတော့အကျိုးစီးပွားမဲ့ခြင်းကစိတ်နှလုံးပူပန်ဆင်းရဲခြင်းကကိုယ်စင်းရဲစိတ်စင်းရဲဖြစ်ခြင်းကြောင့်ဖြစ်ကုန်၏ဟူ၍သင်တို့ကိုယ်တိုင်ကိုယ်ပိုင်ဉာဏ်ဖြင့်သိကြတဲ့အခါဒါရတော့သင်တို့ကိုယ်တိုင်ကိုယ်ပိုင်ဉာဏ်ဖြင့်သိကြတဲ့အခါဤတရားသည်ငါရှင်းသုံးအထုတ်လာခဲ့တာကြာပြီနဘူးပုံပုံဒူးပုံပုံနဲ့လှုပ်လာခဲ့တာကြာပြီခန္ဓာကိုယ်ပင်ပန်းခြင်းဆင်းရဲခြင်းငါဘဝမှာဘာစိတ်လွတ်လပ်မှုမှမရခဲ့သေးဘူးဆိုရင်အဲ့ဒီကိုနှလုံးသားရပယ်လိုက်အဲ့ဒါပြောတာအဲ့ဒါတတိရှိရှိလုံးရမယ်လုံးနော်ဘာဘုရုမကြောက်မနေနဲ့အဲ့ဒါနော်ကိုယ်စိတ်လွတ်မြောက်ဖို့လုံးလုံးထားမို့လားအေးသူများပြောတာဒီဓမ္မဗျာမှန်ပါဗျာကြီးတို့ဖို့လားညံနဲ့စဉ်းစားတတ်ဖို့လားအေးအဲ့ဒါသိနေချင်တယ်ဗျာနော်အခုတရားဟောတဲ့ဘုန်းကြီးဦးဝါဘာကိုနှစ်သက်တယ်လက်ခံတယ်ဆိုတာနဲ့ပြောလိုက်တဲ့စကားတွေကိုစင်ញင်သုံးသပ်ပြီးတော့ညံချင်းချင်းနဲ့အမာကင်းဖို့အရေးကြီးပါတယ်ပုဂ္ဂိုလ်ကြီးညိုနေလို့ဘာလို့တော့ဒီပုဂ္ဂိုလ်ကဟုတ်တော့ပုဂ္ဂိုလ်ကိုအဓိကမထားနဲ့ပုဂ္ဂိုလ်ပြောတဲ့စကားကိုအဓိကထားအဓိကထားဆိုတာအတင်းယုံရမလို့ပြောတာမဟုတ်တော့သူပြောတဲ့စကားကိုတကယ်သိကြရလားသူပြောတာကတကယ်တမ်းမှုရှိရလားသူ့အတန်ဟာတကယ်မေတ္တာရှိတဲ့အတန်ဟုတ်ရဲ့လားနော်ငါတို့ငားများလို့များလောက်နေတာလားအဲ့လိုတည်ထားနော်ဣတိယတို့ဒီကအကုသို့တရားတို့ဒီအပြစ်ရှိကုန်၏ပညာရှိသူတို့ကောင်းတို့ကဲရကုန်၏ဣတိယတို့ကိုဆွဲမြဲစွာယူ၍ကျင့်သုံးအပ်ကိုသိရှိသောအကြည်အကျိုးစီးပွားမဲ့အကျိုးစီးပွားမဲ့ခြင်းကကိုယ်စင်းရဲ့စိတ်စင်းရဲ့ဖြစ်ခြင်းကဖြစ်ကုန်၏တချို့ကဟောတယ်ဟာတရားတော်ပါဗျာတဲ့၄သိင်ရှင်နဲ့ကဘာသိင်ချင်းရတာတဲ့ယောဂီတို့ဒီလောက်တော့ဒုက္ခခံမှာပေါ့မလို့မလို့ဒီမဲ့ကြီးအခုခင်ဗျားတို့ဘုန်းကြီးဦးနန္ဒမာလာကဒီမှာအခုဓမ္မယုံကြီးသူဒကာဓမ္မကြီးနဲ့ဝိုင်းပြီးတော့စူးစမ်းပြီးတို့မဆောက်ထားဘူးလားဆောက်ထားလားအခုဒီဓမ္မယုံကြီးနဲ့မှာမိုးရီရွာနေပြီးတဲ့ကမှာတို့အပူတွေအေးတွေဦးတရားဟောတဲ့ပုဂ္ဂိုလ်နဲ့တရားနာတဲ့ပုဂ္ဂိုလ်တွေမသက်သာဘူးလားသက်သာလားကဲဆိုကြပါစို့သူလိုကြီးကျုပ်တို့ပင်ပန်းပြီးခြာပွေပြီးစောက်เสียလို့လားဒီကြောင်းနှလုံးပြစ်လာဟုတ်သူနှလုံးသားမှာအများကြီးသူပင်ပန်းကစိတ်စိတ်ကြီးပင်ပန်းပြီးတော့အများကြီးမကြိုးစားရကိုဟောစိတ်ကိုပင်ပန်းပြီးမကြိုးစားရဘူးလားကြိုးစားရလားလို့လည်းကူရလာတာမဟုတ်ဘူးနော်ကဲသူနှလုံးသားကိုလည်းတို့ကျေနပ်တင်တတ်ဖို့မလိုလားလို့လားအဲ့တော့ကောင်းပြီအဲ့လိုကြိုးစားခဲ့တာဟာကဲတို့ကကဲတရားဟောမယ်လို့ဆိုဟေးဦးဇာပြောပြီးဟာနန္ဒပါလာစောက်မှာဖို့ပေါ့ကွာငါလည်းအခုစောက်ပြီးကိုဟောနိုင်ပါလေလို့အဲ့လိုလုံးเสียရပါဘူးဗျာမလိုဘူးလေ तू စောက်ထားတဲ့နေရာမှာအေးချမ်းချမ်းဟောလိုက်ရုံပေါ့အေးအဲ့လိုပဲလေဖခင်ကလေးသိချင်းနဲ့ကဘာသိမ့်ပါနေကြည့်တယ်ဆိုတာတို့တွေဒီလိုချမ်းသာအောင် तू တရားတွေကိုရှာဖွေပြီး तू ကိုယ်တိုင်ပင်မဆင်းရဲခံပြီးမလုပ်ဝေးခဲ့ဘူးလားဟေးလေသရုတင်ရှိတသိန်းကဘာထက်မှာကုရုဇင်တွေငိမ့်เสียရတွေ့ပါသရှင်လေးတွေကြားဘူးရမလားเออไอ้หลุมนี้ก็ไอ้หลุมสรุสินเจตะ3กาวาเนี่ยมาปุรุษินเนี่ยงิ้งเสียด้วยป่ะตัตวะญัตตะมาอัญญัยเสไตจุยผู้ยาบาบ้าเลยเนี่ยลุโลไม่ผิดเนาะเออลุบုံณบုံกบา20มะลิดเข้าไปบ่เนาะลุบုံณบုံกบาโอ้ซอรี่ซอรี่ญมา20มะลิดเข้าไปบ่เนาะไอ้หลุมนี่โลกมาตัตวะนี่ช้ําน่ะผู้ด้วยตูหาเป็นมันซินแยกขันแก่เลยเนาะสีวาอุสาอุส่งแก่เลยตาตะมีอุส่งเลยตาเมียอุ
ဆိုနေနောက်ဆုံးကိုလည်းငါ့ကိုဆိုနေနောက်ဆုံးလောကချမ်းသာမယ်ဟေ့အမှန်တရားကိုသင်ပြနိုင်ဖို့အတွက်အသက်ကိုယ်ဘဝပေါင်းများစွာမပေးခဲ့ဘူးလားပေးခဲ့တယ်အဲ့လိုပေးခဲ့ပြီးတော့အခုလေးသိချင်တဲ့ကဘာသိပါမီကိုပြည့်လို့ဖျားပြစ်လာတဲ့ခါမှာအဲ့ဗုဒ္ဓဆိုတဲ့ပုဂ္ဂိုလ်ဟာဇိမ်ခံပြီးနေခဲ့တာလားဒီနေ့နှစ်နာရီလောက်ပဲအေးရနှစ်နာရီလောက်ပဲအေးရတယ်အဲ့တော့လေးသိချင်တဲ့ကဘာသိပါမီပြည့်တဲ့ကာလမှာလဲစွန့်ချင်းချင်း၅ပါးကိုစွန့်လို့အသက်ကိုယ်တော်စရေလို့မျက်လုံးလို့ရမျက်လုံးအသွေးသားလို့ရအသွေးသားလောကကိုအမှန်တရားသိပြောက်သဗ္ဗေညုဒ္ဒညံရဲ့အထောက်ပံ့ဖြစ်စေတည်းလို့နှလုံးသားနဲ့ဘဝကိုပေးခဲ့ပါဘုရားနော်ပတ်စံလေးနဲ့ပေးတာလားအသက်ကိုယ်ပင်ပေးခဲ့တာဘုရားအေးအသက်ကိုယ်ပေးခဲ့တဲ့ဘုရားအဲ့လိုဘုရားမဖြစ်ခင်တည်းကအချင်းညိုစရာလေးစားစရာမကောင်းလားကောင်းလားဘုရားအေးအဲ့လိုကောင်းတယ်ဘုရားအဲ့လိုကောင်းပြီးတော့သူဒီဘုရားဖြစ်လာတဲ့အခါကျတော့လေတနေ့ကိုနှစ်နာရီလောက်အိပ်ပြီးတော့တက်တော်80ဝါ40ကမရမနာပဲနဲ့တရားကြီးအမြတ်ဆေးကိုအများတတ္တဝါတွေစိတ်ထဲမှာပူလောင်နေရင်ငြိမ်းချမ်းစေဖို့အတွက်45ပါးကာလပတ်လုံးဆင်းရဲပင်ပန်းကြီးစွာနဲ့မဟောပြခဲ့ဘူးလားဟောပြခဲ့တာအေးအဲ့လိုအပင်ပန်းခံခဲ့တယ်ဘုရားစွာပြအဲ့လိုပင်ပန်းခံခဲ့တာဟာတို့ဆင်းဆင်းရဲရဲကြီးဖြစ်ဖို့လားဟုတ်ဘူးအဲ့လိုပဲဥဏ္ဏမာလာစောက်ထားတဲ့ဓမ္မယုံကြည်တို့အတွက်ငြိမ်းချမ်းတရားဟောပြီးတရားနာဖို့သူအပင်ပန်းခံရပြီပဲတို့အေးအေးရှမ်းရှမ်းတရားဟောတရားနာရဖို့အတွက်သူလုပ်ခဲ့ခြင်းဖြစ်တယ်အေးအဲ့လိုပဲဘုရားရှင်ကိုတော်မြတ်ကြီးသူလေးသိချင်းတဲ့ကဘာသိပါမီကိုဖြည့်လို့အသက်ကိုပဲစရေပြီးလောကကျုံးကသဗ္ဗညုဒ္ဒညာကျုံးကဖြစ်ပါသေးလို့လောကကအမှန်တရားသင်ပြရင်လို့ဆိုဆိုမှပဲဘုရားသည်သူဒီအပင်ပန်းခံပြီးမချက်သုံးခဲ့ရဘူးလားသိတတ်တာမင်းသားဘုရားမှလည်း29နှစ်မှာတောထွက်လို့6နှစ်ကာလပတ်လုံးဆင်းရဲတဲ့အခြင်းတွေအခြင်းမားတွေနဲ့မဆင်းရဲခဲ့ဘူးလားဒုက္ခသီးရဒုက္ခပြုတ်နိုင်ကြတော့အမှုကိုပြုတ်ရဲဆိုတာကအသိဉာဏ်မရှိလို့မမားခဲ့ဘူးလား6နှစ်လုံးလုံးမားတာအမားကြီး तू ကအဲ့ဒါကို6နှစ်လုံးလုံးဒုက္ခဆီရခြင်းလို့ဘုရားဖြစ်တယ်လို့မလုံးနဲ့တော့အဲ6နှစ်နေပါကြီးအဲ့အကျင့်မားကြီးနဲ့မမားခဲ့ဘူးလား तू စဉ်းစားတာဒီလိုနန်းတွင်းထဲမှာကာမုန်ခံစားတာအစွန်းတပဲဒါမကောင်းဘူးဒါဆိုရင်ဒီခန္ဓာမှာတဏှာရှိတယ်လို့ဒီခန္ဓာမှာရှိတဲ့တဏှာတွေကိုကိုအောင်ခန္ဓာကိုပင်မအောင်လုပ်ရင်တော့တဏှာကုန်မှာပဲလို့ထင်ပြီးတော့ तू ကအစားမစားပဲတွေ့တာအတ္တမိမိကိုယ်ကိုကိလမထအလွန်ပင်ပန်းအောင်အနုယောဂထက္ခာတက္ခာအားထုတ်တာဟုတ်ပြီနော်အဲ့တော့မိမိကိုယ်ကိုအလွန်ပင်ပန်းအောင်အသားတွေနာအောင်ကျင်အောင်ကိုက်အောင်ခဲအောင်အဲလိုလုပ်နေတာအတ္တကိလမထဒါချင်းအတ္တကိလမထလိုက်ဆိုအတ္တမိမိကိုယ်ကိုကိလမထအလွန်ပင်ပန်းအောင်အနုယောဂအခမ္မတ္တအားထုတ်ခြင်းသည်အဲ့ဒါတရားလားအစွန်းတစ်ဖက်ဧကာမတွေကိုရှိထားပြီးခံစားနေတာဟောတရားလားအစွန်းတစ်ဖက်ဟုတ်ပြီမိမိကိုယ်ကိုဒီတဏှာတွေကုံအောင်ဟဲ့ဆိုခန္ဓာကိုယ်နာအောင်ကျင်အောင်ပင်မအောင်ဆင်းရဲအောင်နော်လက်ထဲမှာကျူကြတဲ့စီးပြီးလက်ထဲရောက်မှဘေးနာကျူကြတော့ကောင်းသွားပဲအဲ့လိုတွေလုပ်နေတာဟာတရားလားမိမိကိုယ်ကိုညင်သေးတဲ့အချက်လားအေးအဲ့တော့ကာမဂုဏ်တွေကိုအမှန်မတရားခံစားနေရလဲအစွန်းတစ်ဖက်မိမိကိုယ်ကိုဒီတဏှာတွေကုံအောင်ဟဲ့ဆိုပြီးတော့အတင်းကြီးခန္ဓာကိုယ်မိမှုတိုက်တယ်လို့ဇွတ်လုံနေတာလဲအစွန်းတစ်ဖက်အဲအစွန်းတစ်ဖက်ကိုညှိနေသမျှကလပ်ကလုံးတရားမှန်စိတ်ရလွံ့မြောက်မှုမှန်ရနိုင်ပါ့မလားအေးအဲ့ဒါကြောင့်မလို့တရားဆိုတာဒီမြတ်စွာဘုရားဒီအဲ့လိုပင်ပန်းစင်းရဲခံပြီးရှင်းသုံးခဲ့ခြင်းဒီတို့တတ္တဝါတွေငြင်းငြင်းအေးအေးနဲ့တရားချမ်းသာရဖို့မို့လားနောက်မှတစ်ခုပြောမယ်အမေရေပေရာအင်းဒီအိုးတွေစောက်ပြီးတော့သားသမီးတွေချမ်းသာအောင်မလုပ်ဘူးလားလို့လားအေးအဲ့အိမ်ရောက်ပါအဲ့အိမ်စောက်ပြီးတမန်ကလည်းအပင်မေတဲ့အဘူအေးဒါမกินဘူးလားကဲလားအဲ့အိမ်ကိုခြာဝေရင်းစောက်လို့ရင်းမရှိတဲ့သားသမီးအောင်အတူတူပဲနေပြီးဘူဒံအေးဒါမกินဘူးလားကဲလားအဖေမေလိုပင်ပန်းစွာရှားပွေပြီးလောရသေးလားအေးအဖေမေလိုမပင်ပန်းမိမဲ့အရေးအောက်မှာနေပြီးအေးမြတာချင်းကတော့အတူတူမခံစားဘူးလားခံစားရလားဒါဆိုဖရာတော်မှလေးသိချင်းတဲ့ကဘာသိချင်းရတာတို့ဆိုရင်ဒီလောက်တော့မလွယ်ဘူးဆိုပြီးအတင်းကြီးလုံးเสียကိုယ့်ကိုနှိမ့်ဆက်เสียအေးဖရာတော်များချမ်းသာရင်လည်းသူပဲလွယ်မလို့အဖေကတော့သားရည်သမီးချမ်းသာရင်လည်းဥဏ္ဏနာမှာတော့ဒီပြောင်မှာရှိတဲ့တွေချမ်းသာသေးရင်လည်းသူပဲလွယ်မလို့အဲတို့ကတော့လွယ်ပါဗျာအရေးအောက်မှာအေးလို့သူကတော့ဆော့ဖဲလိုက်တာပင်ပန်းလို့ဒါပေမဲ့သူလည်းဒီအေးအောက်ဝင်လာရင်ပင်ပန်းတဲ့လူလည်းပို့ပြီးတော့အေးတယ်လို့ရှိလားရှိပါဘူးဗျာအဲတို့ကမဆော့ဒီအုပ်ဆောင်မဆော့တဲ့လူလို့တိတ်မအေးဘူးလို့ရှိလားရှိပါဘူးအတူတူပဲအကျိုးကိုမခံစားဘူးလားခံစားရလားဒါပေမဲ့အဲ့လိုအတူတူခံစားရတာပဲဆိုသူ့ကိုသွားပြီးတော့ဘုံပြတယ်နေလို့လို့မရဘူးသူ့ကျေးဇူးနားလေရဟုတ်ပြီတော့နားလည်းပဲတော့အော်ဖရားဟာအော်နိဗ္ဗာန်ချမ်းသာကိုအတူတူမခံစားသေးဘူးလားခံစားသေးတာခံစားသေးတယ်သူတို့ကြီးပင်မအောင်လုပ်เสียရုပ်ယူအဲ့ဒါလေးတော့နားလေဟုတ်ပြီနော်ဒါကြောင့်မလို့အဲ့လိုကိုပင်မစိတ်ပင်မဖြစ်မဲ့တရားတွေအကျင့်မားတွေအဲ့ဒါတွေကအမှားတရားပဲကိုစင်းရဲ့စိတ်စင်းရဲ့ခြင်းကအကျိုးစီးပွားစိတ်နှလုံးတုံးလို့ရှင်းကရေရှိချုပ်တွဲရုံမျှသာဖြစ်တယ်ဆိုရင်တဲ့
Then no good, I go by Yamjit, Tijareka, Banyan Tireka. Ah, say the Lumu, Pimane, say good, I don't need the idea, Nasiku, Lumiaku, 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 Nama, Lokiara, Lota, Patti, Vido, Athenian, Kimmy, Nama, Machana, Bala, Nama, Bune, Rura, Bua, Melonai, Obama, Huda, Uli, Chipia, Chipia, Lura, Lura, Sidia, Doda, Yang, Hoto. Now, Majimana, yeah, and Kulubara, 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 oh, Kulubara, eh, Mazagara, Bioa. No, Geneva Roberto. Eh, hello, Solution, go these are at the Yaha. Go to know him, see and Lucian up, Chibida. And I don't know if they are in the Northern Lake, have Puria and the Northern Lake, Ali. Padua Mali, Mulu de Uso called me Mamani La Marida. Do not be in Yamabuno, go in Emma Alu, Madaida, Ula Daidabra. Hey, come and answer your home. Ben, listen, I go, I don't know. Hello, kita kau sih lemah pulau ni lau, Asia on, Nia on, Kunia on, kau di sana ada apa dia? Nia on, lulu banyak ribu. Saya ni kita lagi macam ni ni ni, so ye, ada apa ni? Ni mana? Ni mana? Kau di ni apa? Nenek ni ular, nenek ni ular. Eh, hello, kemana sih lau? Kau cuci apa ni? Petrol lu, kau ni apa? Banyak apa? So ye ni, tenok kau ni, kau main ni ni dia apa? Eh, ya, pergi lagi apa? ผมอยากเรียนไปใครนะครับกูเป็นมามูมาเป็นนายไอ้นิวไปใครนะครับอยากจะบอกกูเป็นมามูมาเป็นนายไอ้เจ้าหนุ่มเนี่ยนี่อะมาบ้านเองละบ้านเองละเอ้าเราสกัยทำมาละเย่เย่ส่งเราอะมาละอย่างนี้อะไรกาลามาตัวเย่แต่งมูไหมเอาไปเนาะทำได้ทำมูสิเด็ดตัวเนาะเอาเดี๋ยวนี้ก็เลยเอ้าเขาอยากเบี้ยวลูกเป็นมาละ กูเลยกูลองอะไรเข้ามาไอ้เนี่ยเนี่ยจูดาอารมณ์จิตุไอ้เนี่ยนะเนี่ยเนี่ยจูดาจิตเลยก็กูตีจ้าเลยเดียร์นี่เนี่ยจูดาจิตเลยเข้ามากูเห็นเนี่ยมาปูลองนี่นะอี๋เปรูไม่ยาวว่าบุสโซย์ไอ้นี่สิเนี่ยกูถ้าดีนี่สิเนี่ยงาบูเปรูไม่ยาวว่าลาลูกูกูเลยกูไปเนี่ยเป็นเต็นโลตีจ้าเลยเข้ามาเนี่ยชาวลุงชาวนารุ่นตีจ้าเลยเข้ามาไอ้นี่สิเนี่ยกูสวยอยู่สกัยเข้ามาละสนุกเลยจ้า โอเคอะไรกูไปเงียบเฉยบ้างสิอีเดียรู้ดีกว่ากูเดียรู้ดีเด็กกินกูอีอีเดียรู้กูก้าวต่อไปอยู่เจ้าตัวกูมีชีวิตสิ่งนั้นลงชาติเจนจงอ่ะพี่กูอีกูอีเต็นรู้ดีกูเลยกูไปเงียบเนี่ยตีจ้าเลยค่ะทุเรียรู้ส่งไปพี่อามาละส่วนเมียจ้าเจ้าตัวมาเฮ้ยผมอยากได้เจ้าตัวใครนั่นละกูเลยกูไปเงียบเนี่ยตีมา กูเลยกูไปเนี่ยเนี่ยกูบอกยังไงลูกยาวิโกไอ้นี่สิเนี่ยกูมีอะไรสกัยวิจิตรโนบุบลูลาลูละเอ้ยอะไรอะไรเดี๋ยวกูเลยเนี่ยอีนี่สิเนี่ยดีกูสิกูตัวลาลาซาซาตอตอเดียวกันทั้งลูกไอ้เดียวอะไรเข้ามาเลยแต่ที่ลูกวิลี่ลูกแต่ลูกเนี่ยมาไม่ได้เข้ามาดีเดียวป้าจ๋องเป็นผู้มาไม่ได้เลยป้าจ๋องไม่ได้เลยยังไงที่ได้เข้ามาโอ้ที่ไม่ใช่เดี๋ยวมาอยู่กันเลยข้างนอกสิข้าวิโกสิกับชิลูกาละเบี้ยมันก็จะส่งเบี้ยว
pulau muncar di awal lah. Di awal apa sih kau ni dia? Menurut orang apa boleh dia? Ada di dua kali sahaja. Eh, siapa ini kau bawa dia? Nasi kah panso yang senyap ni? Panso macam apa ini? Siapa lomnya? Ejaan ni dah siapa awal lah? Tengok kau ni. Elo jauzah nalom ni lo siapa ejaan ni dah soye? Tengok kau ni. Kau bayi ni ni tiri kah mah? Eh dia awal nak kan cendol ni jauh mo. Kau bila? Jadi kau caya dia ada nyonya naja. Mana ada lo dia lah? Esia ho, mana ada ulah ada lah. Eh, ada ni lepas tu, bermain lu nak apa? Kujai lu, kujai thali, kuyu thah malah. Kuku ni, kuku ni, ni ni, tunda jia malah. Eh, belu si mah tunda jia mau. Jene mah pulau ni, eh, narae dia ni, toji. Narae dia ni, sejo potingji. Eh, sejo, eh dia ho, nalom potingji lu. Hai, sama, niengja mu biau tu, eh, dia si dia mah mahal. เบตุกะทอกกันกาลามาตุเบตุกะทอกกันมาเลยเอ้าเอ็งกุฎานี่แกมาปาบาเรอะยกอีดูเอ้าล่ะนี่โจชินมา
ဒါကြောင့်မလို့မိမိတို့ဟာအရာရာကိုစင်ရင်စဉ်းစားပြီးတော့ယုံမားနေတယ်ဆိုတော့ပြတ်တရားပြဿနာမရှိဘူးကိုယ်ကိုယ်တိုင်ကိုယ်ပိုင်ညာဖြင့်အဲ့လိုကုလောင်လာတာကိုဖယ်ရှားကြည့်လို့ရတဲ့အခါမှာလက်ခံကျင့်သုံးလိုက်ကြပါအဲ့တော့ယင်ထဲမှာကုလောင်လာတဲ့အခါမှာကျင့်သုံးလို့ဖယ်ရှားကြည့်ခါမှာဖယ်ရှားလို့မရဘူးဆိုရင်သင်တို့ကိုယ်တိုင်ကိုယ်ပိုင်ညာဖြင့်ဖယ်လို့မရတဲ့အရာကိုဖယ်လိ
เออก็มีเออเราเรียนเราต้องเรียนกูตัวจี้อ่ะเนาะต้องเรียนไม่เป็นเราเรียนเสพหอมเนาะเราจี้อ่ะไอ้เจ้ามาเอาเสียอุบาลีตัวที่ต้องเรียนกูเชื่อมาเลยที่อาสกันนี่มาเอาเสียจูดาวิฮาวาที่ต้องเรียนฮะต้องเรียนเราไม่ให้ไปเปล่าเตรียมเรียนฮอเสียเลยเนาะเจ้าอยู่ด้วยที่ยามเชื่อใจเรียนจะพูดอินชีวะพูดอย่างพอในมาเจ้าอยู่นานในอนาจูดาวะเนาะเออเฮ้ยเฮ้ยเฮ้ย เอออุบาลีอุบาลีตัวสุราชีไออุบาลีตัวกุมหงเองเส้นสกาลีตัวเนเนียสันจิเอาไปเนาะเซ็งใจชีรุยาเร่พ่อยไม่เราเจ้าว่าเมียวดานเนียร่าเมียวบ่าวพี่อะไรเดียมเขาบ่าวเอาไปเนาะพี่อะไรบ่าวนาตาลักนาตัวกูอยู่บุรีลูกเรื่องเมลีแต่งเก่งไม่ยิ่งท่าเป็นกุยเป็นกุยยันลูกแต่ทุกมาไม่อะไรอย่างกูเก่งไม่ยิ่งท่าเต็มไปลูกเป็นลูกไปลูกเทนเอเต็มลูกมีอะไรได้ชีไรซังอะลูกเบียวร่าพี่อะไร เนาะเออพวกชี้อะไรส่งยูอามีอะไรไม่เอาลูกบ่บูบีอาจูระอู้นั่นอะไรนั่นตัวบาร์เรอรูปันไปกูยังนี่ตัวชิวากูเลยบ่รูปันนี่สาวานี่สาวานี่ยังสาวเนี่ยยูอามีอะไรไม่เอาละเชิดอารมณ์ตัวเต็มปีโรมาติชาพอร์ไม่รู้สิใจพี่อะลูกมีละเออไปไปไปเดี๋ยวผมดีไปเนี่ยยังพี่รูปยาวเลยเชี่ยสกาลีบาร์เรแต่งเก่งไม่ยังจะไปกูไปกูไปได้ลูกไปกูยังลูกเนาะดูดูไป แต่ยังคงงานเต็มที่อะไรแต่ยังอู้เป็นหนูน่าจะจับบินสุรอกูงานไม่เมียอยู่เก่งไม่ยังท่าแต่หนูไปรู้เช่นโน้ตแต่หนูงานกูเดียวไปเรื่องงานเต็มที่งานเต็มไม่ไปหูงานไม่รอดไปโน้ตแต่หนูยินเนี่ยมาแต่หนูตีแต่หนูแต่หนูน่าเลยท่าหนูขี้เลยซ้ำมาไอ้หนูเบียวร่าโน้ตพี่อาสุบีโน้ตยูว่าเมียเราเมียเราหนูรู้หนูไม่อยากพูดชี้กันสกาลีมาเป่าหูลาบ้านไอ้ปาลีโน้ตดีแล้วเนี่ยซาบิวลิเจเดียวไอ้หนูตัวอ่ะ เนาะถ้าเรียนเราอยู่อีกรุ่นเนี่ยตีโดนมาใส่ลาวทำให้เช้าว่าอุ้งเส้นเบี้ยวแล้วเนาะไอ้ตอนนี้เราสรุปแล้วอุ้งเส้นเราไม่ว่าดูไม่ว่าใจก็รู้ที่เอสอยู่ได้กูใจก็รู้ที่รู้ยากแล้วกูสิใจเชื่อว่าเป็นไหมกายการอุ้งเส้นกันมาโนกันสบอยกันต้องมาไม่ชิวลาชีละเอาไปเนาะไอ้การต้องมาชีเด็กขามากายการอุ้งเส้นกันมาโนกันเนี่ยมาเป็นการที่จีโร่เนาะติดใจละติดใจละ ดีใจแล้วเนาะดีใจแล้วกายการวิธีการมโนการเนี่ยมาการต้องมาเนี่ยมาเป็นการพิจิตรเนาะแต่ตัวเมย์ก็ต้องพูดแล้วเนาะไหมพระเจ้ามโนการพิจิตรเนาะสวยอะไรเนาะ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 เ
กายกายวจีกายมโนกายนี้เบิกกันจิตจิตลงบ่เลยเอาไปบ่จอมโนกายอภิจิตลงโหลပြောอ่ะแหละเนาะเนาะแต่โยมอยู่จองจูสุปริศนาโบปฏิสารีสุตีติจะจะทีละเปียงเปียง แกไม่มีหรอกเนาะเอาพี่เนาะเออไม่มีหรอกอู้สุไม่ปี้ตัวอีกหมดล่ะใส่ใจขึ้นไม่อยากละยาล่ะใช่ครับแต่แม้กูยินเนี่ยว่าผีท้าจีพี่แล้วบ้งยิ้มเยอะน่ะเนี่ยหมกหมกกูตัดเนาะบ้งยิ้มเยอะเลยสภาพหมกกูตีตกตาเนี่ยถုတ်ไปแล้วอุ้ยเปียวๆไปเนาะปุ๊ลิยกอยู่กายกันสว่ากูมูยาลูกอยู่อ่ะมะล่ะครับ
我这个说了能不要我那个说了不马路不路路飘风有机物的要来来要来来哦飘风都也飘风都也那飘风都也飘风哪都也不问谁的不问谁的你想把这边没有那这边没有不问谁说吧那不理他你谁不问你谁不问谁你要一点点你要一点有一路拿头来我就抓他就把他们拿了上马叫我笑比别人那你要一点点没比的嘛说了哈比的嘛来嘛这个人呢嘛比的嘛比的嘛这是什么地位呢啥比别人的比的嘛的啊地平呀啥比地平呀就完了咱们古白年没皮肤那古白年没皮肤他要比的嘛的比的嘛的谁没人来住的要有跟啥的不皮出来发现了跟啥皮皮过的不要跟啥皮的要把一皮皮过拿走一皮皮过 TV 一皮皮过啥的要把走一皮的看要把表现都都把谁没留下当然都要比谁没谁按照有下回比较多的那高明他说路线谁破三的一起拉住了谁破三的我还没地有谁破三的没地的看叫谁没留下的你以为谁没地他们谁破三的没得的叫白哈白老秋沙太阳的没地了有个吧要保护谁在这样谁妈的谁在不老心啊谁呢那吧好比呢谁以前不老心是谁呢不吧谁以前不老心对呀那谁呢那吧不老被弟弟弟弟没压力保护好比呢哎呀天杀路口啊那朋友的名义丁酒那马里马格朗小叶八大地干那的话丁酒不管用不应当他的对吧那他们没有这个他也抓我路路表现不好吧沙贝也是玻璃哈哎呦哎比你妈路沙贝也是谁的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 谁